ສະບາຍດີບ່າວຫີນມື້ນີ້. ມາ ມາ ພີ່ນ້ອງມາ ລາບເປັດມື້ນີ້. ອ້າຍໃຫຍ່ເພິ່ນມາຢາມ ມາແຕ່ປາກເຊພຸ້ນ. ລາບເປັດຂອງບ່າວຫີນສູດເພິ່ນ ສູດເລັ່ງດ່ວນ. ຫອມ ໂອ້ຍ ລືມໃສ່ຕະໄຄ. ເອົາມາໃສ່ຕິລະ ຕະໄຄເຈ້. ຢ່າລືມລາບແມງວັນໃຫ້ກູກິນນຳເດີ. ຟັກໄດ້ບໍ່? ກະດູກມັນກໍຟັກໄດ້ບໍ່? ຟັກແລ້ວ. ຟັກໃສ່ກັນໄດ້ບໍ່? ໂອ້ ບໍ່ໄດ້ຕົ້ມນະ ຍັງບໍ່? ເດ້ ຕົ້ມ ຕົ້ມຮຽບຮ້ອຍລະ. ເອີ. ໂອ້ ມາບໍ່ທັນຕົ້ມເພິ່ນ ພີ່ນ້ອງເອີຍ. ສູດເພິ່ນ. ອ່ະ ມາລໍຊົມຕອນເພິ່ນລາບທຸກຄົນ. ວ້າ ເທົ່າໜ້າແດງ. ສູດນີ້ບໍ່ໄດ້ຕາຍຕົວເພິ່ນວ່າ ສູດມາແຕ່ສະຫວັນນະເຂດເລີຍ ສູດເພິ່ນ. ຈຳບໍ່ຊ້ຳ ຈຳສູດບໍ່ໄດ້. ສູດມາແຕ່ສະຫວັນເພິ່ນວ່າ ພີ່ນ້ອງ. ໄປສູດເຈັດ ສູດນີ້ໃສ່ຕະໄຄເພິ່ນວ່າທຸກຄົນ. ພໍ. ໂອ້ ພໍ ຫອມໃຫ້ເປັນຢາ ຢາສະໝຸນໄພ ຕົ້ມໃສ່ສະໝຸນໄພຫວາລະ? ເອີ ໃສ່ເນາະ. ຮະ? ໃສ່. ໂອ້ ສົດຕັດ ໂອ້ ສົດໆ ຮ້ອນໆ ທຸກຄົນ. ສົດໆ ຮ້ອນໆ ເລີຍແມ່ນບໍ່? ຮ້ອນ. ໂອ້ ແມງວັນຄືໂພດ ຄືໂພດແທ້ວະ. ຄັກເດີບາດນີ້. ຢ່າຮ້ອງ ຢ່າຮ້ອງ ດຽວຊິໃຫ້ກິນດອກລູກ ໄມ່ຕ້ອງຮ້ອງ. ໂອ້ ງາມແຮງເດ້. ແມ່ນ ມີດຢູ່ຂ້າງຫຼັງນະ. ໂອ້ຍ ໂອ້ ເຊຟ ໂອ້ ສູດເຂົາຫັ່ນຫອມທຸກຄົນ ຂະໜາດເຊຟມາແຕ່ສະຫວັນນີ້ ຈ້າງຄ່າໂຕເລີຍພີ່ນ້ອງເອີຍ 20 ບາດເພິ່ນວ່າ ຄ່າໂຕບໍ່ແພງ. ເປັດໂຕໜຶ່ງ. ໄປເຊີນບໍ່ແຮງເລີຍ. ເອົ້າ ພີ່ນ້ອງ ເອົ້າ ລອບນີ້ມີແຕ່ຫອມດອກ ຄືຊິບໍ່ມີເນື້ອເປັດດອກທຸກຄົນ. ຄືຊິພິເສດຫອມ. ເອີ ສູດພິເສດ ມີແຕ່ຫອມລ້ວນໆ ເລີຍມື້ນີ້. ຫອມລ້ວນໆ ເລີຍມື້ນີ້. ເຂົ້າຂົ້ວ ພິກຜົງ. ຂະໜາດຕາໝຽງ ຂະໜາດ ຂະໜາດ ພໍ່ໃຫຍ່ຊູ. ຜົງຊູ. ໂອ້ ໃສ່ຫຼາຍແຊບຫຼາຍຕອນນີ້ ບໍ່ໃສ່ກໍບໍ່ແຊບເລີຍພີ່ນ້ອງເອີຍ. ຂາດຫຍັງຢູ່ວະ? ຮະ? ບໍ່ຂາດຫຍັງບໍ່? ບໍ່ຂາດຫຍັງຕິ ຊິຂາດຫຍັງ? ນຳສະເໜີນີ້ຕິ. ໂອ້ຍ ພິກຜົງ. ພິກຜົງ ນຳສະເໜີໃຫ້ຫຍັງເດ້? ພິກຜົງ. ໃສ່ຫຼາຍກໍເຜັດຫຼາຍ. ພໍ ໃສ່ເລັກນ້ອຍລະປານກາງ. ເຂົ້າຂົ້ວ ໂອ້ຍ ໂຕນີ້ຂາດບໍ່ໄດ້ເລີຍ ເຂົ້າຂົ້ວນີ້ ຂາດໂຕນີ້ຄືຈົບໂລດ. ກູໄປເລາະເຊເວັ່ນບໍ່ມີເລີຍ. ຫຍັງ? ເຂົ້າຂົ້ວ. ໃສເຊເວັ່ນຊິຂາຍຢູ່ໃນເຂົ້າຂົ້ວ? ເອີຍ ເຂົ້າຂົ້ວຊິຂາຍໃນເຊເວັ່ນ. ມີແຕ່ປາຮ້າ. ເວົ້າກັບອັນນີ້ ອັນນີ້ ຄົບແລ້ວ. ອ້າວ ໃສ່ແຕ່ຫອມ. ອ້າວ ໂອ້ ສູດນີ້ບໍ່ເຈັບທ້ອງຕິ ເຮັດ ເດ. ບໍ່ ບໍ່ ບໍ່ເຫຼືອ. ໃສ່ແລ້ວບໍ່ນ້ຳປາ? ບໍ່ທັນໃສ່ຕິ. ທັນໄດ້ໃສ່ບໍ່? ບໍ່ ບໍ່ ໃສ່ແຕ່ຜົງຊູລົດກັບພິກຜົງ. ແມ່ນບໍ່? ຊິມເບິ່ງຕິ ໃສ່ເບິດຕິລະ ວ່າຊິໃສ່ຕົ້ມບໍ່? ທັນໄດ້ໃສ່ແມ່ນບໍ່? ບໍ່ ບໍ່. ອ່ະ ຊິມເບິ່ງ ບໍ່ເຊື່ອ. ຄັກບໍ່? ພໍລະ ຂາດຫຍັງ? ໃສ່ນ້ຳປາ. ເອົາໄວ້ຂ້າງຫຼັງຕົວະ. ນ້ຳປາຕາປາບູ. ບໍ່ໄດ້ໂຄສະນາດອກພີ່ນ້ອງ. ພໍ. ອ່ະ ຈົບຄລິບ. ຈົບ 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 ຈົບ.